ሰላምትነ ትከበቶ ትረይሞ ቅሩብ እንደገአኩም፣ በርናምጅ ህድግ ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ። እግል ዮም ሙዴርየት ፎሮ ለከስስ መውዱዕ እንደ ጸበጥና ማጻምኩም ህሌና። ለተውድሕ ለለህይበና ሄኔ ሙዲር ሙዴርየት ፎሮ አሰይድ ዑስማን ዓረፋቱ። ለጽበጥ እንደ አትሌኮ ምስል አሰይድ ዑስማን ግትታብዖ ነዓዝመኩም። ሰይድ ዑስማን፣ አወል እለ መቃበለት እለ ግትውደ ምስልና ሰበት ሰማሕካ እግል ሐምደካ እፈቴ። ዓም ቴለል ሙዴርየት ፎሮ እባ ገንሕ ተውድሕ ግትሃበና እግልና ወእግል መተቅብለት። ከሰልፍ እብ ክዳማት እጅትማዒ አንበትና ምን ገብእ፣ ክዳማት እጅትማዒ እብ መጃል ተዕሊም ምን አነብት፣ መጃል ተዕሊም ዲብለ ሙዴርየት እለ ከፎ ሀላ ግኒበል እንቀድር። ሽክረን። ሙዴርየት ፎሮ ሐተ ካብ ምነ 10 ሙዴርያት ናይ ሽማል አልባሕር አልአሕመር እንደ ትገብእ፣ እብ ጀሀት ቅብለት ምስል ዓስመተ እቅሊም መዲነት ምሰዋዕ እባ ተሓድዳ፣ ምን ምፍጋር ጸሓይ ሄኒ እብሊ ገልዓሎ፣ ወምን ምውዳቅ ጸሓይ ገንዳዕ ወሰገነይቲ፣ እብ ጅኑብ ሄኒ ምስል ዐዲ ቀይሕ ወሰንዓፌ ለተሓደዳ። እለ ሙዴርየት እላ 44,000 ነሰመት ለገብእ አዳም ሰከና። ሱካን ናይ እለ ሙዴርየት አልቃልብየ አልዑዝመ ሳሆ እንደ ገብኦ፣ ገሌ ዐፈር ህለው፣ ትግረ ከማን ህለው፣ ቅሩብ ትግርኛ ዲብ ፎሮ ብዛት ዲብ ፎሮ ለህለው እሊ ቱ ለሱካን ናያ ለልትበህል። 15 ዳሕየት ወ50 ቀርየት ብና ዲብ እለ ሙዴርየት። እለ ሙዴርየት እላ በጁቅራፍየን ርኤናሃ ምን ገብእ ዲብ ክልኤ ትትከፈል፣ ጋድሞታት ለነብር ሸዐብ ሀላና፣ እት ረወሪት ደብር ምስል ከረ ዐዲ ቀይሕ ወሰገነይቲ ወደቀምሐረ ለልሓድድ ሀደበት ለህሌት ዲባ ለሰክን ሀላና። ፋላ ሸዐብና ዲብ ክልኤ መንጠቀት ናይ አውለት ወናይ ቀላቅል ጠቢዐ ለሀላ እግሉ ሸዐብ ቱ ዲብ እለ መንጠቀት እለ። ፈብዛት እለ ሙዴርየት እለ ሐቴ ረዪም ለገብአ ሻጢ ናይ በሐር ሀላ እግላ፣ ስልስለት ናይ አድብር ለረየመት ወለትወቀዐለት ምስል ከረ ዐዲ ቀይሕ፣ ምስል ከረ ሰንዓፌ ለተሓዳና ሀላ እግላ፣ ሱካነ ሄኒ ከምሰል ቤለካቱ ማለት። ዲብ ከደማት እጅትማዕያ ከምሰለ ካልያ መናጥቅ ልርኤኑ፣ ኩሉ ሐቆ ሕርየት ቱ ለገብአ ዲበ እግል ትበል ቀድር እለ ሙዴርየት እለ። ብዛት ሽቢህ ናይ መንበሮ ናይ ብሩር ሰበት ቱ ለሸዐበ፣ አምበል ዲብ ፎሮ፣ እለ ፎሮ ከማል ከም ዐስከር እተ ለዐለት እሊ ኢኮኒ፣ ብዙሕ ከደማት ለእጅትማዕየት ለዐለት ዲበ ኢኮኒ። ሐቆ ሕርየት ላኪን፣ እበ ሐሰበ ስያሰት ናይ ደውለት ለሬመ መናጥቅ ወለተሀጀረ ወቀደም እለ አይ ከደማት ለኢገብአት ዲቡ አውለውየት ሰበት ተሀየበዩ፣ ክም ኩሉ መናጥቅ አውለውየት ተሀየበያ። ብዛት ዲብ ጃንብ ናይ ተዕሊም ርኤና ምን ገብእ፣ ዲብ ኩሉ ዳሕየት ቤት መድረሰት አወልየት አው እብትዳእየት ለያለብና እያለብናን። እንሰር ሄኒ እብትዳእየት ህሌት፣ ምትወስጠት ህሌት ወሰነዊ ዓሊ ሀላና ዲብ ፎሮ። ፈበገ 28 መአሰሰት ናይ ተዕሊም ዲብ እለ ሙዴርየት እለ ዲብ ደዋሒ 15 ዳሕየት ለገብአ 28 መአሰሰት ምን እብትዳእየት እስክ ዓሊ ለገብእ። ፈተዕሊም ዲብ እሊ ወቅት እሊ ለሔሰ ፍርሰት ሀላ እግል ትበል ቀድር፣ ምስለ ወቅት ናይ እስትዕማር ለዐለቱ ለመንጠቀት እለ፣ ወኩሉ ሓለ ናይ ርዕዮ ወናይ ሐርስ ሰብ ከደን ነብር ለዐላቱ፣ ብዙሕ ተዕሊም ፍረስ ይዐላኒ። አደ ዲብ እሊ ወቅት እሊ ዲብለን ሐቆ ሕርየት ለህላ ከም 20 ሰነት እንብለን አው 30 ሰነት እለን ዲበን ብዙሕ ተቅይር ዲብ ተዕሊም ማጽእ እለ ዲብለ መንጠቀት እግል ትበል ቀድር። ምስልነ ለሀለ እግሉ ነዋቅስ እግል ለሀለ ቀድር፣ ምሻረከት ናይ አዋልድ አንሳት የምክን ከምሰለ ተትሐዜ ኢኮን እግል ትበል ቀድር፣ ምስለ ካሊ መናጥቅ ሕድነ ናይ ጠለበት ሀላ እግል ትበል ቀድር። ላኪን ምስለ ዝሩፍ ለቀደም ዐለ፣ ቀደም እለ ቀደም ሕርየት ለዐለ ርኢኩም ምን ገብእ፣ ዲብ እሊ ወቅት እሊ ለሔሰት ደረጀት እሊ ከማል ሰበት ይዐላ እግልና፣ ዲብለ መንጠቀት ደሐን ለገብአ ከደማት ለሀይበ ህላ እግል ትበል ቀድር። እት መጃል ዓፍየት ረኤና ምን ገብእ ሄኒ፣ መጃል ዓፍየት ቀደም ሐቆ ሕርየት ለአንበታ ምንማቱ፣ ላኪን ምና ወቀት ለሀይ አስክ እላ እንደ ልትወሰክ ወእንደ ለዐቤ ቱ መጽእ ለሀለ፣ ከለዐቦት ወለ ምን ሰነት ዲብ ሰነት ልትረአ ለሀለ ፍገሪት ከአፎ እንቀይሙ? እት መጃል ዓፍየት ሐቴ ሙስተውሰፍ ሄልዝ ሰንተር ማለት እዩ፣ ወአርባዕ ሙደበራት ነህላ ግና ናይ ዲብ እለ ሰነት እለ ብዛት ዲበ መናጥቅ ለረይም ክልኤ ዕያደት ፈትሐ ያለ። ሐቴ ዲብ መሐፊድ ልትበህል እለ እድብር ለምስል ሰገነይትን ሐደና፣ ወሐቴ ዲብ እምሌ ትፈትሐ ያለ። ስስ መራክዝ ናይ ዓፍየት ህላያ ዲቡ። ከምሰሉ ለሙስተሽፋ አው ለዕያደት ለእምብላ እንሰር ለዲባ ፈሮ ለህሌት ሰብዕ ለበአጽሕ ሀላ ዲብ እለ ወቅት እሊ። ምስለ ናይ ምዴርየት ርኢኩም ገብእ ሑድ ኢኮን ለመአሰሳት እሊ ወህቱ ለለህይቡ ሀላ ከደማት ርኢና ምን ገብእ ከደማት ደሐን ለገብአ ዲብ እለ ወቅት እሊ ለህይብ ብዛት ዲብ እለ እድብር ለነብር ሸዐብና ቀደም እለ አንስ እግል ሕረሳ ያ ዐዲ ቀይሕ ያ ፈሮቱ ልትከረያ ዐለ። ወኢበጽሓኒ፣ ቃልበን ዲብ ቤተን ለሐርሳ ወኢሐርሰያ ምን ገብእ ገበይ ማይታ ለዐለያ ብዙሓት ተን። ላኪን ዲብ እሊ ወቅት እሊ ምስለ ለገብአት፣ ዲብ እለ ክልኤ ሰነት ሐረ ንትሃጌ ዲቡ እንገብእ ዲበ ናይ ልምዓት እለ ገበይ ፍትሐታ ዐቢ ተእሲር እግለ ምዴርየት እለ ብዛት ሸዐብና ዲብ እለ እድብር ለነብር፣ እት ጃንብ ናይ ሰሐት ዐቢ ዶር ተልሄት ክንበል እንቀድር። ለአኑ እለን ዕያዳት ዲብ እምሌ ዲቡ ለአወልዶ ህለው፣ ዲቡ ለዓልጆ ህለው፣ ዲብ መሓፊት ከማለ እግል ተአንብቱ፣ ዲብ እሊ ሸህር ለመጽአ እለ እግል ተአንብቱ፣ ኩሎ ለቤት በኔት ወኩሎ ዐፍሻ ጌሰ ሐካይም በስ ታርፍ ምነ ሀለ ማዕነቱ። ፈጃንብ ናይ ሰሐት ለሔሰ ደረጀት ዲቡ ህሌነ እግል ኒበል እንቀድር። እት መጃል ከህረበት ረኤና ምን ገብእ ሄኒ፣ እብ ፍንቱይ ህዬ እሊ መናጥቅ እሊ ሕፉን ቱ፣ ወከደማት ከህረበት ህዬ ደሩሪ ቱ። ከከደማት ከህረበት እግል ምደት ለገብእ ወራት ህዬ እት ሚ ደረጀት ባጽሕ ሀለ እግል ኒበል እንቀድር? ከህረበት ተቅሪበን ሰነት ብና ዲብ እሊ ወቅት እሊ እብ ሕኩመት ክልኤ ዐባይ ጀነሬተራት ተሀየበን። ቀደሙ ከህረበት ለትትበህል ይዐለትኒ ዲብ እለ። ጀነሬተራት ፊ ባዕድ አውቃት ዲብ ዐለያ እግል ልግበእ ቀድር፣ ላኪን ከህረበት ነሃይ ይዐለት። ክልኦት ጀነሬተር ዐባይ እብ ሕኩመት እንተሀይቤነ ለክጡጥ እብ ጠሪቀት ሰኔት ከምሰል ትወዘዕ ወዴነ፣ ምስል ሴዳ ወናይ ባጽዕ እንደ ተሐባበረውነ። ፈእሊ ጀነሬተራት እሊ ምስለ ዝሩፍ ናይ መንጠቀት ርኢካ ምን ገብእ ደሐን ለገብአ ክድመት ለህይብ ሀለ። ላኪን ስክ እለ ከማን እብ ደጉፍ ናይ ምምሕዳር ቱ ገይስ ሀለ። ናይ ጃዙ ከማል ኢቀቴን እሊ ለእቱይ ሀለ አዳም። ለበዝሕ አዳም አተ ምን ገብእ ፊማ ባዕድ ምሽክለት ብዙሕ እግል ተህሌ እግሉ ኢቀድር። ፈከህረበት ሐቴ ምነ አውለውያት ተ ከምሰለ ቴልካ ዲብሊ መናጥቅ ልሕፉን እግል ብዙሕ ለአኑ ሕና ዲብለ መንጠቀት ርኢከ ምን ገብእ በረድ ምን ባጽዕ ለመጽእ ዲብ አምዕል ሰለስ አርበዕ ዐረብየት ነኣይሽ መጽአ። የውምየን ሀላ፣ ለአኑ ምስለ ሕፉነት ናይለ መንጠቀት ህሌት ዳእመን አዳም እግል ማይ ብሩድ እግል ልስቴ፣ መርወሐት እግል ልርከብ፣ ክድመት ናይ ከህረበት እግል ልርከብ ላዝም ሰበት ቱ። እሊ ጀነሬተራት እሊ ዐቢ ተቅይር ዋይዳት ህላ ዲብለ መንጠቀት፣ ላኪን ናየን መሻክል ሀላ እግለን እሊ ልቤለካቱ፣ ክጡጥ ሰበት ዲብ ኩሉ ኢትወሰለ፣ ለናየን ምን ሰርፋት ቀትያይ ህላ፣ ያኒ ዲብሊ ወቅት እሊ እብ ደጉፍ ናይ ምምሕዳር ትገይስ ሀለ። እት መጃል እትሳላት ርኤና ምን ገብእ ሄኒ፣ ዮመተ ዲብ ብዙሕ መናጥቅ ኤረትርያ እትሳላት ብዙሕ ረህየት ካልቅ ሀላ፣ ዲብ ሙዴርየትኩም ህዬ ከፎ መስል ከደማት እትሳላት? እትሳላት ሐቴ ምነ ምሽክለት ለህሌት እግልናተ ዲብለ ምዴርየት፣ ከም 20 ኪሎ ሜትር ምን እለ አካን ጊስካ ምን ገብእ ዊዓ ዶል ተሐልፍ እትሳል አለቡን። አማክን ድሁር ሰበት ገብአ ወእድብር ሰበት ብዲቡ፣ ማረ ለዐል ሐለፍከ ምን ገብእ ከረ እምሌ በጽሐከ ምን ገብእ ገሌ ገሌ መናጥቅ ትረክቡ። የምክን ናይ ዐዲ ቀይሕ ገብእ ቀትዩ ንብል እሊ ኢኮን፣ እሊ ጃንብ ናይነ ኩሉ ከደማት ናይ ኤሪቴል አለቡን። እብለ እብ ጎብጎበሳነ ጊስ፣ እለን ለዲብ ኸጥ ለህላየ በስ ህተን ኢገብአያ ምን ገብእ፣ ካሊእ አይ ከደማት ሐቴ ምነ ዳእመን እሊ ሸዕብ እሊ ዲብ ኩሉ እጅትማዓቱ ልሰአል ምነ፣ ታወር እግልሚ ኢገብእ እግልነ፣ ዲብለ እድብር ውቁል ዲቡ እግልሚ ኢገብእ እግልነ እንደ ልብሎ ልሰአሎ። ለአኑ ለበዝሐ ስስ፣ ዘይ ሰማን ዳሕየ ለገብአያ ኩለን ዲብ እድብር ተን ህለየ። እለን አይ እትሳል ይአለበን እለን መናጥቅ። እትሳል ለሀለ እግለን ዲብ እሊ ጋድሞታት አው ዲብ ኸጥ ለህለያት። ፈሐቴ ምነ መሻክል ለህሌት እግልናተ ናይ ኤሪቴል ብዙሕ ተቅትየት እግል ኩለን ምዴርየት ኢቀትየትኒ ህሌት ስክ እለ። ሸበከት ጽርግያ ርኤና ምን ገብእ ህዬ ዲብላ ሙዴርየት እት ፍንጌ እምበል እሊ እስትራተጅያይ ናይ ባጽዕ ዐሰብ ዲብ ቀበትለ ሙዴርየት ለሀላ ሸበከት ህዬ ከፎ ሀለ እግል ኒበል እንቀድር? እት ጽርግያታት ለመስል ዐባይ ጽርግያታት ናይ አግቡይ ናይ ሕኩመት ለሸቅዩ ሀላ፣ ዲብ እሊ ጋድሞታት ልሸቅ ሀላ፣ ብዙሕ ምሽክለት ይአለበን። ሐተ ምሽክለት ናይና እሊ ንሕነ እት ምስል ዐዲ ቀይሕ ላላትሓዳና መናጥቅ ናይና ገበይ ሸቄት ሀለት እለ ናይ ፕሮጀክት ናይ ድምሒና፣ እጊላ ድምሒና ትብል። ሐቆ አንበተት እት ምግብ አርበዕ ሐምስ ሰነት ከርበት ዐለት ቆርጭት ዐለት፣ አይ ክድማት ተህይብ ይዐለትኒ። አዜ ምን ሰነ ለሐልፈት ሐቴ ኩባንየ ናይ ዐዲ ሀሎ እንደ መጸት ሸቄ ዲብ ሀሌት፣ ሽብህ ተመት ገብእ ዲብል ወቅት እሊ አደ ዮም ዊዐ ባጽሓም ሀለው። ንምዓስ ቀላቅል ከረው ክሉ። አዜ ምን እላ ከማን ምሽክለት ለትትበህል ናይ ሰፈር ስክ ዐዲ ቀይሕ ልግበእ ወስክ አድብር አይ ምሽክለት ይዐለም። ብዚር እግል እሊ መናጥቅ እሊ ንጊስ እብ ማይ ሐባር፣ እብ ደቀምሐሬ፣ እብ ሰገነይቲ ዐዲ ቀይሕ እንደ ወዴነ 320 ኪሎ ሜትር እንደ ግስና እንረክቦ መዓና፣ እብ 76 ኪሎ ሜትር እንረክቦ ህሌና። አዜ ለሸዐብና ልብል 320 እንገይሶ መዓና ለገበይ እንደ ህሌ። አዜ እብ ማይ ሐባር መዓና። አዜ እብ 76 ኪሎ ሜትር ምን እለ አካንና ለመናጥቅ ለልትሐዜና እንበጽሕ ህሌና። ፈዐቢ ዶር ዲብ ተጠውር ናይ እለ መንጠቀትና ብዛት እግል እሊ ሸዐብና፣ ሐተ እሊ ኩሉ ናይ ተዕሊም እንብሎ ዐና፣ ኩሉ ናይ ሰሐል እንብሎ ዐና፣ ሐቆ ለገበይ ለሸቃቱ ለበዝሐ። ብዙሕ መሻሬዕ ሸቃት ለለዐል ዲብ እሊ መናጥቅ እሊ ዲብ ምን ደናሎ ልቡሉ፣ እምሌ፣ ዕመር ቀብሬ ልትበህል ዐዶታት ሳብት ሀለ ዲበ። እሊ ኩሉ መዳርስ ባና ዲቡ ዲብ እለ ሰነት እለ፣ ሽርዓት ወእክረት ናይ ማይ ወሕፍዝ ናይ ቱርበት ብዙሕ ለገብአ ዲቡ መንጠቀት፣ ከምስሊሁ 30,000 ሸትለት ናይ ዕጨይ ተከለ ዲቡ ሀለ። አግቡይ ናእሽ ናይ አግማል፣ ናይ አጋር ከማን እበ ናይ ልምዓት እንደ ወደው ለሸቀዉ ብዙሕ ሽቁል ሽቁይ ሀለ። እሊ ይምክን ፊማ ባዕድ ትርእዉ ገብኦ። ፈእለ ገበይ እለ ዐቢ ዶር ዲብ ተጥዊር ናይለ መንጠቀትና አው እግል ሸዐብና ብዙሕ ሙሳዐደት ለወዴት ገበይ ከምሳልታ እግል እበል እቀድር። ስካን ሙዴርየት ፎሮ መናበረቶም ክመ እሉ ዛክሮ ለጸናሕካ ዲብ ሐርስ ወርዕዮ ቶም ለለአተንክቦ። እት መጃል ትጃረት ሄኒ ከአፎ እግል ኒበል እንቀድር? ለአኑ ፎሮ በዲር ዲብ ታሪክ እብ ትጃረት ለትትአመር፣ አዜ ህይ ከፎ ህሌት እግል ኒበል እንቀድር? ትጃረት ጠብዓን ፈሮ በዲር ሕና ለንሰምዖ ፈሮ መንጠቀ ትጃርያት እብለ ምስል የመን፣ እብለ ምስል ኢትዮጵያ፣ እብለ ምስል ስዑድያ ብዙሕ ትጃረት ለልትጋየስ ዲብ ዐለት መንጠቀት ተ። አዜ ላኪን ዲብሊ ወቅት እሊ ምስለ ዝሩፍ ለህሌኑ ትጃረት ለትትበል ትጃረት ህሌት እግል ትበል ኢትቀድርኒ። ትጃር ለህለው ነፈር ነፈሬን እሎም ሰብ ደካኪን ቶም። እሎም እብ አስመረ እብ ሽዕብ ለመጽኦም ምን ዐሰብ ለትመጽእ ብሊቱ ለሸቆ ለህለው ኢኮን። ዲብሊ ወቅት እሊ ብዙሕ ትጃረት ለህሌት እግል ትበል፣ ዐበያይ ትጃረት አሽያእ ምን በረ እንደ መጽአ እንሰር ለልከፋፈል አው ምን እንሰር በረ ለገይስ ብዙሕ ትጃረት ይህሌትኒ ዲብሊ ወቅት እሊ። ዐቅም ርሖም ቶም ወህታ ከማን ብተሕዲድ ዲብለ ፎሮ ቱ ለሀላ። ለባጊ ሸዐብና ኩሉ ናይ ርዕዮ፣ ሰብ ርዕዮ ሰበት ገብአ ምን ዋዩ ወከም መዲነቶም ወሱጎም ፈሮ ሰበት ታ ዲብ እንሰር እንደ መጽአው ንዋዮም እንደ አዝበው ሓጃቶም ለለአትሐዝዮም ለቀይሮ ቱ ሊኮኒ ብዙሕ ትጃረት ክነ ህሌት እግል ትበል ኢትቀድርኒ ዲብሊ ወቅት። ሓለት ጀራዲን ረኤና ምን ገብእ ሄኒ፣ ምን ከበሳ ለልትከረ ወሓይዝ ሀላ፣ እሊ ዲብ መንፈዓት እግል አውዓሎት፣ ናይ ጀራዲን ዐቦት እግል ሰጀሎት፣ ወአርድ ርሹድማ ሰበት ሀላ፣ እሊ ጀራዲን እግል ሙዴርየት ፎሮ ሌጠ እንዴ ኢገብእ ሄኒ፣ አስክመ ባጽዕ እግል ሊጊስ ለቀድር ቱ፣ ከዲብ እሊ መጃል እሊ ለዐቦት ናይ ጀራዲን ዲብ ሚ ደረጀት ባጽሕ ሀለ እግል ኒበል እንቀድር? ብስፍ ዓመ ለዝራዓት ናይነ ዲብ እለ ርኤነ ምን ገብእ፣ ዲብ ክልኤ ትትከፈል። ዝራዓት ብነ እብ ማይ ናይ ከበሳ ለሰቴ፣ እብ ከረም ናይ ከበሳ፣ እብ መሓይዝ ናይ ምን ከበሳ ለመጽኢ፣ ካልእኒ እብ ናይ አውል አው ናይ በሐሪ ልንብሉ ዝናብ ለሰቴ ቱ። አዜ ምስሉ ዲብ እሊ መናጥቅ ናይ ዊዓ ማይ ሰበት ሀላ። ገሌ ገሌ ጀርቤ ናይ ጀራዲን ለአንበተዉ ህለው፣ ገሌ መዋጥኒን ደሐን እንደ ገብአ ገይስ ዐላ ደሐን፣ ብዛት እለ ፈትረት ናይ ኮሮና ዲበ ዐቅም ከምሰልቡ ለትርኤና ዲበ እሊ ወቅት ናይ ኮሮና ቱ። ኩሉ ዶል ዳባ ምን እለ እግል ባጼዕ፣ ስክ ገልዓሎ፣ ስክ ቡያ፣ ኩሉ እሊ ክዳር ናይሊ ዊዓቱ ለህይብ ዐለ። ዲብ አምዕል አርበዕ መካይን ናይሽ ምን ክዳር ክድረዋት እንደ መልአያ ዲብ ባጼዕ ገይሳ፣ ሐተ ክልኤ እብለ ዲብ ቡያ ዲብ ኢራፈሌ ገይሳ፣ ፈዐቢ ዶር ክምሰል። ካልእ ህኒ ጎዕ በርበሬ እብ ብዙሕ ለአፍረው ዲቡ ቱ እሊ ወቅት እሊ፣ ስክ ከረ ደቀምሐሬ ወአስመረ እንደ እብ ዐረብያት ዐባይ እብ አይሱዝያት እንደ ወደው ለወደው። ብዲር ከምሳል ቀሊል ቱ። አይ ሓጀት ዲብ ወቅታተ ትትአመር፣ ምስለ ሽደት ናይ ኮሮና ለመጸት ለተአመራት ዊዓ። ብዙሕ አዳም ምን በረ እንደ መጽአ በርበሬ፣ ለናሽፍ በርበሬ ማዕነቱ እግል ልጥሐን ለደሉ ግርፎ ልቡሉ። ብዙሕ መካይን ስክ ደቀምሐረ ለሳርሐ ነዋን ለወሉ ሰብ ጀራዲን ፈአደ ደሐን ለገብአ ደረጀት አው ከጥዋት ነስኦ ከምሳል ለው ልትርኤካ። እት ብዝሒነሁም ከማን አዜ ለሐይሶ ዲብለ ወቅት እሊ ወሮ ክልኦት ሰለስ ዐለ ወደ ከም 40 ነፈር ተ ዲብ ጀራዲን ፍሩራም ለህለው ብዛት ዲበ መንጠቀት ናይ ረብሮብያቶም። አዜ ዲብለ ወቅት እሊ ዲብ ወቅት ሐሪስ ወአዳለዮት ናይ ሸትል ውሊ ሰበት ቱ ብዙሕ እግል ልትረኤኩም ኢቀድር፣ ላኪን ፈጅር ርኤኩም ምን ገብእ ዲብ መናጥቅ በጽሐኩም ገብእ እግል ትርአዉ ቱ። ፈዐቢ ዶር ዐለ እግል አስክ እግል ባጼዕ ካልእ ምስሉ ናይ ብርቂቅ ከማን ዐቢ እንታጅ ለአነትጅ እሊ ደዋሒ ኩሉ እሊ ዙላ አፍታን እሊ ረብሮብያ ዲብ አምዕል ሐምስ ስስ ዐረብየት ብርቂቅ እግል ባጼዕ ዲብ እሊ ወቅት ናይ ቀደም እላ ክምሰሉ ርእያም ህቶም ሓስባም ኢኮን ወሕናመ ሓስባም፣ ላኪን አዜ ምስል እሊ ክዳር ሰበት ሰአነ ዲብ ባጼዕ አፎ ኢሳማሕ እግለን በህላ ምስል እሊ ናይ ኮሮና ዶር ቀሊል እንታጅ ከምሳል ኢብና ዲብ እሊ ወቅት ናይ ኮሮና እግል ንቀይሙ ቀደርነ ማዕነት። ስካን ናይ እለ ሙዴርየት ካሰተን ዲብ ሪም ለቤላ መናጥቅ ለህለው መናበረቶም ዲብ ንዋይ ተ ለተአተንክብ። ከለ ንዋይ ከፎ ሀላ፣ ዲብ መናበረቶም ህዬ ሚ ስን ወደ ሀላ እግል ኒበል እንቀድር? አዮ፣ ንዋይ እግል ጠወሮት አወል አሰልፍ ለዝራዐት ጠወረት ምን ገብእ ቱ፣ ንዋይ ምስለ እግል ሊጊስ ቀድር፣ ጀንብ ስምጣ እግል ሊጊስ፣ ምስሉ ሰዕር እግል ልርከብ፣ ናብራ እግል ልርከብ፣ እሊ ቱ፣ እሊ ንዋይ እብ ጠሪቀት ምጠውረት እግል ትሽቀዩ። ላኪን ንሕና ስክ እለ አዜ ለጀራዲናማ አዜ ቱ ልእንቡታም ህሌና፣ ምን ሐይሱ ናይ ንዋይ ርኤካ ምን ገብእ ብስፈ ዓመ ደሐን ለገብአ ደረጀት ዲብ ሀላ እግል ቲበል ቀድር። ንዋይና ኩሉ እበ ጠሪቀት ለቀዲመት፣ እበ እስሉብ ቀዲም ናይ ርዕዮ ሰብ በክሳግም እቡ ቱ ለነብር ሀላ። ዲብ እሊ ወቅት እሊ ለበዝሐ መናጥቅ ሰዐር ሀላ ዲቡ፣ ማይ ሀላ እግሎም። ምን እለ ሳግሞ ስክ ከረ ሀዘሞ ለበጽሑ ህለው ሰብ ንዋይ ናይ እሊ መናጥቅ እሊ። ዲብ ወቅት ከረም፣ ዲብ ወቅት አውል ሄኒ እንሰር እንደ ትከረው ዲብ እሊ ሸዋጢሃ በሐር ለስስ ሐምስ ሸህር፣ አርበዕ ሸህር ክነ ከሎ። ፈሓለቶም ክነ ህሌት ስክ እለ እብ ሐረከት ተነብሮ ሎ። ምን ሐይስ ለንዋይ ላኪን ዲብ እሊ ወቅት እሊ ተፈሪህ ሺ አለቡ። እግል ጥሪቀት ጥውርት እባ ዲብ ጀራዲን እንደ አከብከ ንዋይ ሐ እግል ቲዴ ልትአታተ ለሓጀ እብ ሕርሻ ለወዘዕናነ ዴ ዘይ 10 ወለ 20 ጋብእ ክናን እግል ሰብ ጀራዲን ህለያ ሐ ለተህየበዮም። እሊ ክም ተጅርበት አወልየት ተ እደ ሀላ። እሎም ልልርኡ ገሌ ህኒ ምን ኖሶም እንደ ወደው አባግዕ መስል ገሌ መስል ዲበ ጀራዲን እግል ትረአው ቱ። ሐበቴን ሐበቴን ኢገብአ ምን ገብእ ኢኮን፣ ዐቢ መሻሬዕ ስክ እለ ለአንበትንሁ ንዋይ እብ ጠሪቀት ዕልምየት እንደ ጸበጥከ ቆፎ ተበልዑ፣ ቆፎ እንደ አስበሕከ ተአዝቤቱ፣ እግል ትተውብቱ እንደ አውለድከ ለልብል ስክ እለ ደረጀት ባጽሓም ኢነነ። አደ ላኪን ደረጀት ሰኔት እብ ሽወ ሽወ ለአነብት ሀለ። ከረም ናይ እለ መንጠቀት ልግባእ ወለ ምን ከበሳታት ለልትከሬ ወሓይዝ እንደ ትነፈዕከ ለገብእ ሐርስ እግል ጠወሮቱ ለገብእ ለሀለ ጸገም ሚ ቱ? ወላሂ ሐርስ ቀሊል ሐርስ ኢኮን ሀለ እንሰር ለትርበት እሊ ኩሉ ምን ከበሳታት ለመንጠቀት ወሓይዝ ዲብ እሊ መንጠቀት ናይናቱ ለዓርፍ። ፊ ሕዱድ 8300 ሄክታር ለትገብእ ብነ ሕነ ዲብ እለ መንጠቀት። ኩለ ዲብ እለ ዙላ ወአፍታ ወለ ሐዲሽ ለትበህል ወማልካ ወእረማይለ ዲብ ሐምስ ቀርየት ተን አው ሐምስ ዳሕየት ዲባቱ ለሀለ እሊ ሄክታራት ልብለክ። እሊ ኩሉ ውሒዝ ናይ ከበሳ ለልአቴ ዲብ ሀላ፣ እብ ናይ ዝናብ ናይ በሐር ለሰቴ ከማል ሀላ። ፈምን ሐይሱ ለአራዲ ርኤካ ምን ገብእ አራዲ ከስበት ተ ወአርድ ሹት ቱ ወተማም ቱ ዲበ ዝርዓቶም። አዜ ሕነ ምነ ሰነ ለሐልፈት ማሼላ፣ ማሼላ ብዙሕ ልሙድ ኢኮ ዲብ እለ መንጠቀት። ዕፉን ቱ በስ ልዘርኦ። ወማሼላ እሊ ማሼላ ብከም ሒለት፣ ብከም ሒለት ሰነ ለሓልፈት ዘርአንሁ ደሐን ለጋብአ ነቲጀት ርኤነ ምኑ። ዮም ዓመት ከማል እበ ለትወሰዕ ጠሪቀት ኩሉ ለእርድ ናይ ዙላ ወአፍታ ማሼላ ከምሰል ልትዘረእ ዋይዳም ህሌነ። ለእኑ ማሼላ ሐቴ ዲበ ክምየት ናይ ዲበ እንታጅ ህሌት እግሉ፣ ሐር ለበዝሐ ማሼላቱ ልባልዕ እሊ ሸዐብ እሊ። ዕፉን፣ ዕፉን ልብሎ እሊ ኢኮን፣ ዕፉን ኢኮን፣ ኩሉ ሕድሪ እንባልዕ ህሌነ ማሼላቱ ባልዕ። ዕፉን እግል ዝቤ የምክን ወእግል ሱግ ወሐበቴን ወእግል ሸዌት የምክን ገብእ። ወኢባልዕ ማዕነቼ እኮ ባልዕዎ። ላኪን እስትምራርየት የለቡኒ። ፍርያት እክል ናይ ማሼላ ከማል ኢገብኢኒ። ማሼላ ክልኤ መረት ግልት ከለፍ ሀላ፣ ምሳሌ ዲብ ናይ ሽዕብ ላል እንርእዩ፣ እንሰር በታክና ካልእ ከለፍ ግኒደ እንቀድር። አው ከለፍ ምን አስተቅኔና ምን ገብእ ብርጪቅ ልግባእ፣ ዕፉን ልግባእ፣ ከም ካልእ ደረጀት ግልቱ ዝርኦ ትቀድር ዲባ ዝናብ ለህሌ ዲብ ወቅት። ላኪን ሽውየ ጅሁድ ለለትሐዝዩቱ፣ ፈለመቱ ከማል ፊል አኺር ላምዳሙ ሰበት ጸንሐው፣ እሊ ማሼላ ሰበት የእሙሩ፣ ሽውየ ስክ እለ በስ እት ሐንገሎም ሰነ አቲ ኢኮኒ። ላኪን ረግም እኑ ንሕነ ጅሁድና ወደሌና ማሼላ እግል ልትዘረእ እሊ መናጥቅ እሊ፣ ለእኑ ዐለ አልአቀል ርሕና እግል ነቅደር ናይ መሐሱል ናይ ሰናትና እግል ንርከብ ህሌትን። እምበል እሊ፣ እሉ ትዘከር ጸናሕካ፣ ኬዋ እት ለትፈናታ፣ ዲብ ሐርስ ሌጣ እንዴ ገብእማ፣ ኬዋማ ክም ለመድ እትለ መንጠቀት እለ እሙር ቱ። ኬዋ ህዬ ለነሻጣት ናይ ኬዋ ዲብለ ሙዴርየት እለ ለገብእ ከፎ መስል? እሊ ናይ ኬዋ ሐቴ ዲብ እሊ መናጥቅና ልሙድ ቱ፣ በስ እሊ መንበሮሆም ምስለ ወሓይዝ ሰበት ገብአት፣ ዐግም ዮም ሸቅዉ ምሴ ልትሰበር። ላዝም ቱ ፈጅርመ እግል ልድገም ህሌት እግልከ። ፈዲብ እለ ብልሙናሰበ ሽቁል ቀሊል ኢኮነ ለሸቀ፣ ብዛት እብሎም ዙላ አፍታ፣ እብሎም ሐዲሽ ልቡለን ሰለስ መንጠቀት እለን። እሊ ዲገ ትርእዩ ህሌከ፣ እብሊ ዲጋቱ ሰተ ማየን። እሊ ዲገ ዶል መጽእ ናይ ክልኤ መሓዛት ለዐበየ ናይ ዐሊ ገዴ ወናይ ሩባ ሐዳስ ቶም። እንደ ተሓበራ ወምስል ዲብ ሐተ ወቅት መጽአ ምን ገብእ ዲጋ ይከርዑ፣ ገሌ ይከርዑ፣ ለኩሉ አሸረዓቶም እንደ ሳበረዩ ለቀይስ። ፈየውምየን ቱ ለኬዋ ናቶም እብ ለሀበቶም ልግባእ፣ እብ ዕረቶም ልግባእ፣ ቀሊል ለኢገብአ ሽቁል፣ ቀደም እላመ ዜና ለሀይ ቆልሐማ ለመስለኒ፣ 350 ጽምድ ብዕራይ ዲብ ሐተ አምዕል ለሻረከው ዲበ ኬዋ ብነ። ላኪን ረቅሙ ደ ኩሉ፣ ምስል ጠቢዐት በአስ ሰበት ገብአ፣ እትሊ ደዋሒና ለሸቁ፣ ገበይ ለሸቁ ለው ሸርከት ገደም፣ እሊ ዶር ናይ እሊ ሸዐብ እሊ ወምሻረከት ናይ እሊ ሸዐብ እሊ ዶር ረአው፣ ናይ ማሽነሪ ሙሳዐዳት ከማን ህቶምመ ገሌ ወደወና። ፈእሊ ክም ልሙድ ቱ ሰነውየን ቀደምማ መሓይዝ እንዴ መጽእ ሸቅዩ ውሒዝ ለአፈርስ ምንካ ፈጅር ትትፈረር ዲበ። አዜ ህኒ በዐቢኡ ምስል እሊ ናይ ልምዓት ማጽእ ለሀላ ኩለን መናጥቅ እደዋሕየን ሽቁል እሊ ሻቅየ ሰበት ሀላ፣ ሕነ አክተር ዲበ መናጥቅ ቀድ ዝርዓት ትርኩዛም ህሌነ። ዲቡ እት ለአሸረዓት ልግባእ፣ ለዐጉማን ለስዉር ሀላ ዲቡ ቆፎም ወምነ ነእሰንዩ፣ ገሌ ዛላታት እንወዴ ዲቡ፣ ገሌ ገሌ ርኢኩም ገብኦ ትቀድሮ ዮም አሰባሕ ርእያም ህሌኩም ምን ገብእ፣ ዲቡ ብዙሕ ሽቁል ሽቁይ ሀለ። ምን ሸህር 7 ዮም 15 እንደ አንበትና ስክ እለ ዮም ሸቀ ሀለ ሸዐብ። ፈእሊ ላዝም ምስላ ሐያቱ ሰበት ልትአሳሰር፣ እክል ልዳፋዕ ይዳፋዕ ይከስሱን ብዲርመ ሸቁይ ለዐለ ኬዋቱ፣ ኬዋት እምብል እሊ። አዜ ላኪን ዲብሊ ወቅት እሊ እብ ናይ እክል እግል ልዳፍዑ እንደ ትበሀላ ክልኤ ሸሀር ወሰር ሽቁል ሻቅያም ህሌነ ማለቱ። እላ ሙዴርየት እላ እብ አሳርማ ትትአመር፣ ናይ በዲር አሳር በህለቱ፣ እት ሕፍዘት ናይለ አሳር ልግባእ ወዲብ ዐቦቱ፣ ስያሐት ናይ እላ ሙዴርየት እላ ለቡቱ ዶር ሚ መስል? አሳር እለ ናይ አዶሊስ፣ መዲነት አዶሊስ ትበሀል ህታታ ለህሌት እግልና፣ እላ እግላ ለከስስ ጅሃት ህለው እግላ ለተአብዕዋ፣ ሕናመ እተ ቀበታ ምዴርያትና ሰበት ህሌት፣ ዳኢመን እት ወቅት ናይ ከረም ውሒዝ ወገሌ እግል ኢትግባእ፣ ለሸዐብ ከማን ለሸቅዩ አሽቃል ሀላ ዲበ። ውሒዝ እንደ አታ ዲበ እሊ ኩሉ ለሸቃ እግል ምን ጀዲድ እግል ይደፈን፣ እግሉ ለገብእ ዐጉማት አው አክረት እንደ ወደው ሸቁ ህለው፣ ብዛት ሸዐብ ዙላ ወአፍታ። ወህታ እለ ጠብዓን ቀላል ኢኮኒ፣ ፈጅር አሰቡሕ ከምሳላ አዜ ሽቁል አዜ ቱ ብዳየቱ ሀላ። ብዳየቱ ሀለ። እሊ ሽቁል እሊ ተማም ገበዩ ጸብጠ ምን ገብእ ቀሊል ሰርወት ኢኮን እግልና፣ እግል እለ ምዴርየት ዐቢ ማደት ተ እግልና። ፋዴት ዲብ እሊ ወቅት እሊ ዲብ ሽቁል ሰበት ህሌት። ብዙሕ ለህይ ለዘውር አዳም ብዙሕ የለቡኒ፣ ዘይሪን ለመጽኦ፣ ላኪን ሕድ ምን ወቀት ዲብ ወቀት ትትአመር ህሌት ወአዳም ባጽሕ ሀላ። ብዛት አጃንብ ቶም ዝያደ ልሰአሎ ምና ለቀሪበ። ሕነ ለኤሪትሪይን ብዙሕ ዲብ እለ ለህይ ለአምርና ብዱን ወለ እህትማምና እግል ትበል ቀድር እሊ እኮ። ኩለ አዶሊስ ጁቅራፍያ ለኢቀርአያ ጣልብ ይሀላነ፣ ኩለ ለአምራነ። ላኪን እግል እብጽሐቱ እንዴ ቤለ፣ ስሕት እንዴ ቤለው፣ በዕድ መራት ጠለበት መጽኦ፣ ናይ ጃምዓት፣ ናይ ኮሎጃት ትርኤ፣ ኢገብአ ምን ገብእ፣ ከምሰለ ለህሌት እግላ ዶር፣ ወከምሰለ ስምዐተ ወታእሪከ ህሌት፣ ወክም ጠለበት ነገበው እሊ ሺ እሊ እግል ልመራመሩ ለቀድሮ፣ ብዙሕ ለኢትርኤ። ፈህታ ዲብ ሽቁል ትህሌት፣ አዜ ዲብ ሽቁል ሰበት ህሌት፣ ተመት ምን ገብእ ለመዲነት እለ ወለሕዱዳት ፈግራ እግለ ምን ገብእ፣ ወኩሉ እሕትያጃት ገብአ እግለ ምን ገብእ፣ እግል ስያሐት ትግባእ፣ እግል ዛኢሪን ልግባእ፣ ምን ዳክል ዐድ ልግባእ፣ ምን ካርጅ ዐድ ብዙሕ አዳም እግል ልምጸእ ቀድር። ወንሕነ ብሕክም ዲብ ከብደ ዐድነ ህሌት፣ ከብደ ምዴርያነ ህሌት፣ ሐቴ ምና ረአስ ማልና ህና እንዴ እንቤ እንርእያተ ማለት። ክማ ልትአመር፣ ዲብ እሊ ወቀት እሊ ገሽለት ኮሮና ትትረአ ለህሌት ዲቡ ወቀት ቱ፣ ወእብ ደረጀት ወጠንመ እላ ገሽለት እላ ለሰበበቱ መሻክል እቅትሳድ ሐል እግል ውድየት፣ ሸዓብ አድሕድ ሰዴ ሀላ፣ ዲብ ኤርትርያ በህለት ቱ። እትለ ምዴርየትኩም ህዬ ለሰዳይት ሕድ ከፎ ህሌት እግል ኒበል እንቀድር? ወላሂ እሊ ገሽለት ኮሮና ዶል አንበተት፣ ጠብዓን ኩሉ መናጥቅ ኤሪትርያ ዲብ ልርኢን ወለ እብ ረቢ ወእብ ሰሓፈት ልግባእ ወቴሌቪዝዮን ልግባእ ወራዲ ልግባእ ናይ ኩሉ ልሰማዕ ሰበት ዐለ ሸዐብ ኤሪትርያ ቀሊል ሺ ኢኮን እሉ አርአ። ለህያብ እንዴ ኢገብእ ኖሱ ሚቱ ጠቢዐት አው መዕደን ናዩ ለሸዐብ፣ ሚቱ ለሸዐብ ኤሪትርያ ለተአመረ ዲበ ፈትረት ተብል። አነ ብዙሕ አዳም ጋፈለ፣ ብዙሕ ለህይ ትካላት ደበአት፣ ኩለ ሐረካት በጥረ ልብል ሐረካት እንዴ ኢገብእ እለ ርሕነ ለመዘና ዲበ ፈትረት እንዴ ገብአት ትሰመዐነ። ቆፎ እንቀድር ርሕነ ምንቱ መስኪንነ ለአመርነ ዲበ መርሐለት ተ። ምንቱ ለሄይባይነ ለአመርነ ዲበ ወቅት ሰበት ቱ፣ ሸዐብ ቀሊል ተእሪክ ኢኮን እለ። ከተእሪክ ከማል እለ እግል ትሰነድ ለህሌት እግላ ለብላታ አዳም ኩሉ ሻረከ ዲቡ፣ ዲብ ኩሉ መንጠቀት እት ካርጅ ለሀለ ልግበእ፣ ዲብ ዳክል ለሀለ። ፈሕነ ከማን ምን ድምነ ለሙጅተማዕ ለሰበት ገብአነ ሸዐብና ቀሊል ኢኮን። ሐተ እሎም እቦም እግል አንብት እሎም ሰበ ጀራዲን እምብሎም ዐና። መካይን ጠማጥም እንደ ወደው፣ ባምየት እንደ ወደው፣ ዲብ ሕለት ከሎ ዐለ ዲብ እሊ ፈሮ። ለእኑ ፈሮ ለሐምቀት ዲበ መናጥቅነ ህታተ። ለባጊ ንዋይ ቡ፣ ገሌ ቡ፣ እሊ ምን ሱግ ነብር እንደ ፈረሸት ባምየት፣ ገሌ ለነብራ ወለበዝሐ ለእሰር እብ አንስ ለልትመራሕ እሰርቱ ዲብ እሊ ሐውስ ከተማ ልምብላ ለህሌትነ። ፈሽውየ ደቅጥ ሰበት ዐለት ዲብና ብዙሕ እሎም ሰብ ጀራዲን ምነ ክዳሮም ገሌ ለሀይቦ፣ እክል ክዙናም ለዐለው እክሎም አፍገረው ለሀበው። እትሊ ደዋሒና ለህለው ናይ ዊዓ መዓስከር ከማን ቀሊል ኢገብእ፣ ስክ 60 ኩንታል ለገብእ ምን ፊኖሁ ዲብ ዐደሱ ዲብ ስኮሩ ዲብ ካልኢሁ ሀበውና ዲብ 102 እስረት ከምሳል ልትካፈል ገብአ። ምን እሊ ሸዐብ ለአትፋገርንሁ እክል ከማል ሀላ። አሱር ልቡል ዐድ እብለ ሐበት ገርህ ለአለበ ወሐበት ለአለበ፣ 76 እስረት ለትገብእ፣ ዘይ ከም ወ30 ኩንታል ወለ ከም ወ20 ኩንታል ክም ባጽሕ። ካልእ በግሩሽ ምን እለ ዐድ ለፈግረት ህሌት ከም ወ60 ወናያ ደዋሒ ከማል ዘይ ከም ወ40 አለ ፎቅ ال100,000 እግል ዲብ ኮሮና ሕሳብ ከምሳል ለአተ ገብአ። ዲብ መሳኪን ለልትሀየብ ስንኩላን ለተሀየበ እግሩሽ ሀላ፣ ወላ ማሕበር ስንኩላን ልግባእ፣ ዲብ ለመንጠቀና ሰበት ተ ዘይ 15 ስንኩላን ናይ እግሩሽ ወናይ እክል ምሳዕደት ከምሳል ገብእ እግሎም ገብአ። ስክ እብ ጥሪቀት ርሖም ስሜና ኢትስምው እለን ካፍሎ እነ እንደ ቤለው፣ ምን እሊ ደካኪን እንደ አፍገረው፣ ሐምስ እስረት፣ ስስ እስረት ለለባልዖ እግል እስቡዕ እግል ሸር ዐለው ዲብ እለ ፈትረት እለ። ፈእለ ፈትረት እለ ብዛት፣ ወለው ሽደትመ ተሀሌ ዲበ፣ ምሳዕደት ሒድ፣ መስኪና ምንቱ፣ ሒባይና ምንቱ ለእንፈርግ ዲባ ፈትረት እንደ ገብአት ትትርኤና። አና ምስል ኩሉ ሽዳታ ወምስል ኩሉ መሻክላ ለሀለ አዳም ሐይድ ለሰዓዳ ዲባ ፈትረት ወምስል ለባጥረ ዲባ ብዛት ዲብ መንጠቀና እንደ ገብእ ብስፈ ዓመ ዲብ ኤሪትርያ ወለነ ጠቢዐ ናይ ሸዕብ ኤሪትርያ ታ ምን ብዲረ ጸንሐተ ዶል ሽደት ወዶል እኪት ቱ ከማል እሊ ሸዕብ እሊ ወሕኩመቱ ለኢትፋርግ ዲቡ ለትቀድር ወቅት ለህይ ኩሉ አና እንደ ቤላ። እት ወራታት ናይ ሕፍዘት ማይ ወጨበል ዛክሩ ሽወየ ዛክሩ ጸናሕከ፣ ላኪን ዝያድ እዘ ንእሸቶ ተውድሕማ ምን ተህይበና ሰኒቱ። ለሕፍዘት ማይ ወጨበል እምብሉ ወራታት እትለ ምዴርየትኩም ከፎ ቱ ገብእ ለሀለ? እሊ አክረት ወሽርዓት አወል እተ አድብር ብዙሕ ቱ ልሸቀ ሀለ። ክልኤ ሰነት ለቡ ልሸቀ ሀለ። ብዛት ምነ ዐባይ ለልሸቀ ዲብ እሊ ሕሊል ናይ ሩባ ሐዳስ ኩስራ ለትበሀል አካን ህሌት። ኩስራ ለትበሀል እለ አካን ምነ ሕሊል እንደ ሰበርካ እግል 400 ሄክታር ለትገብእ አርድ እለ እግል ነአልምዕ ነሐስብ ህሌና። ምን ክልኤ ሰነት ብና እንሸቄ ዲብ ህሌና። ምን 2019 እስክ እለ ዮም እንሸቄ ዲብ ህሌና። እሊ ብዙሕ አክረት ወብዙሕ አሸርዐት ጋብእ ዲብ ሀላ ወማይ ከማል አታ ክምሰለ ነሐድየ ዐና ማይ አታያ። ፈአከድነ ማይ ክምሰል ረክብ ለአካንና ወግራህ እግል ትግባእ ትቀድር። እለ ብዛት ሀደፍ ምና እግል እሊ ሸዐብ ናይና ለዐል ለዲብ ከረም ሐፊድ ለሀላ። እሊ ሸዐብ እሊ ብዛት ምን ለዐል ደብር ምኬን እብ ሰገነይቲ ድብኣም ቶም። ወምን ተሐት ሐርስ አለቦም፣ ገበይ አለቦም፣ ማይ አለቦም። ሐተ እንዴ ትከረው ዲብ እሊ ቀላቅል እሊ ገሌ አማክን እግል አስተፊዶ ብዙሕ ድራሳት ገብእ ዐለ። ሐተ ምን ድምኑ ድራሳት ለገብአት እለ ናይ ኩስራሌ አርድ ናዮም ቱ ቀደም እለ ድራሳት ጋብአት ዲባተ፣ ላኪን ሽቁል ጋብእ ዲበ። ፈድዓም ሕነ እብ 500 ነፈር አንበትና። ባዴለት የለቦም፣ እፍራዘት አለቦም፣ ገሌ የለቦም፣ በስ ዕጨይ እንደ አብልሐው አንበተው። እሊ ለረአው፣ ገለ መጽአ መስኡል ለረአዮም ታ፣ ብዙሕ ምሳዕደት እንደ ወዱና፣ አወል መስኡሊን ዶር ርኢቶም፣ ብዙሕ ናይ ባዴላታት፣ እፍራዘታት እግል ንርከብ ቀደርና። ካልእ እሊ ዝሩፍ እሊ እንተ ትርኤት፣ አፎ እብ ናብራ፣ እብ ሽቁል ለልብል፣ እቡ ኢትሸቄ ለልብል መፍሁም ሰበት መጽአ፣ ፊ ሕዱድ 900 ነሰመት ህሌት ዲባ ዲቡ ለሸቁ ሀዜ። እለ ዶል እብ ቅሩብ እንርእያ ወዶል እንከይዳ ተ ዝያደ እግል ትትፈሀመና ትቀድር። ሐቴ ምነ ዐቢ ሽቁል ለሸቀ። እተ ካልእ ከብድ እሊ ግራህ ለልሸቀ፣ እሊ ዳኢመን ትልሸቀ፣ ሕፍዘት ማይ ወትርበት እግል መስል፣ አክረት ወእሊ ዐጉማት ሰነውየን ልትሰበር ምኒና፣ ቅፎት አሰንዩ፣ እብ አብዑሮም፣ እብ ነፍሶም፣ ከምሰለ ለቤለከ ናይ ማሽነሪ ህነ፣ እትሊ ደዋሒና ለላ ገደም ህሌት ሐቴ፣ ካልእ ለናይ ኩባንያ ናይ ዐዲ ሀሎ ኣሎ። እተ ደዋሒዮም ለገብአ ሙሳዕደት እንደ ወዱ ሰበት ገይሶ ኣሎ። ቀሊል ለኢገብአ ሽቁል ሽቁይ ሀለ እግል እበለ ቀድር ዲብ እለ ሰነት እለ ብዛት ዲብ ሕፍዝ ናይ ትርበት ወማይ። ኮይስ፣ አነ እብ ጀሀቼ ዲብላ እትሙም ህሌኮ፣ ላኪን የምክን እት ደንጎበ እግል ቲበላ ለትሐዜ ህሌት ምን ገብእ። ወላሂ አነ ብዙሕ ለትረሳዕኩሙ ይመስለኒ፣ ላኪን ዲብ እለ ሙናሰበት እለ ብዛት ክምሰሌነ እንደ ገብአው ብዛት እለን ኩባንያታት ናይ ዐድና ለህለያ ሐቴ ምስናይ ለህይ አለበን ሻሬዕ ዐቢ ናይ ሕኩመት ትሸቄ ሌት ገደም፣ ካልእ ለናይ ዐዲ ሀሎ እብ ወድ ዘርአ ለትመራሕ ኩባንየ ሌት ሐቴተ ናየን ገበይ ጻብጣት፣ ዐባይ ገበይ ነዓትሉ ጻብጥ። ላኪን ዲበ ደዋሒና ሰበት ህለ፣ እግለ ሸዐብነ ለወይዳሁ እለ ቀሊል ሺእ ሰበት ኢኮ፣ እብለ ምናሰበት እለ እግል ሐምዶም፣ ሽኩር ናይ እብ ስሜቼ ወስሜት ሸዐብ ናይ ምዴርየት እግል ሐምዶም እፈቴ ወሽኩረን። አሰይድ ዑስማን ዐረፋ፣ ሙዲር ሙዴርየት ፎሮ፣ ዓም ቴለል ሙዴርየት ፎሮ እባ ገንሕ ለሀብካና ተውድሕ እግል ነሐምደካ እንፈቴ። ግረ እለ ከማን ክእነ ለመሰል ሐብሬ እግል ተሀበና ሰእየት ዐባይ እንወዴ። ሽኩረን እግል ኒበለካ እንፈቴ። ሓይሳም መተቅብለትና፣ ምስል አሰይድ ዑስማን ዐረፋ ለወዴናሃ መቃበለት እትላ እትሙማም ህሌና። ሐሬት እብ ብዕድ መውዱዕ አስክ እንመጽአኩም። ደሐን ወሰላመት እግል ክልና።